တပုဒ်လ ဆင် ရှိရေ။ ခရစ်နှစ် 2025 ခုနှစ် မတ်လ 6 ရက် ကြာသပတေးနေ့ မိုးထောက်ပဲ တိုင်းဒေသ သတင်းတွေကို စတင်ထုတ်လွှင့် တင်ဆက်ပီးလောက်ပျာ ဖြစ်ပါရေ။ အေနေ့ မိုးထောက်ပဲ သတင်းတွေကိုတော့ ကျွန်တော် ထွန်းစံဦးနဲ့အတူ အကျော် မြတ်လီဘီက ပူးတွဲတင်ဆက်ပီးလောက်ဖို့ ဖြစ်ပါရေ။ ဟုတ်ပါရေ မ မြတ်လီဘီ။ ဒေနေ့ မိုးထောက်ပဲမှာ နားထောင်ကရဖို့ ပြည်တွင်းသတင်းတွေကတော့ ဝေသာလီမြို့ရော အမ်းမြို့ရောပေါ် ကုန်တင်ကားဂိတ်တိ ဖွင့်သင့်လတ်လတ်ခွင့်ကို အာရက္ခပြည်သူ့တော်လှန်ရေးအစိုးရ ပိတ်ပင်တားမြစ်လိုက်ပါရေ။ မြောက်ဦးမှာ ကိုဗစ်ပိုး ကူးပွားနေရောဂါ ကုန်းနေပြီးကေ ဇီကိုရာ အာရက္ခပြည်သူပြည်သားပေါင်းအားလုံး သာလီစွပါ။ ကျွန်တော်တို့ Arakan Princess Media ကနေ ကြိုဆိုပါရေ။ အေနေ့ ခရစ်သက္ကရာဇ် 1386 ခုနှစ် တပုဒ်လ ဆင် ရှိရေ။ ခရစ်နှစ် 2025 ခုနှစ် မတ်လ 6 ရက် ကြာသပတေးနေ့ မိုးထောက်ပဲ တိုင်းဒေသ သတင်းတွေကို စတင်ထုတ်လွှင့် တင်ဆက်ပီးလောက်ပျာ ဖြစ်ပါရေ။ အေနေ့ မိုးထောက်ပဲ သတင်းတွေကိုတော့ ကျွန်တော် ထွန်းစံဦးနဲ့အတူ အကျော် မြတ်လီဘီက ပူးတွဲတင်ဆက်ပီးလောက်ဖို့ ဖြစ်ပါရေ။ ဟုတ်ပါရေ မ မြတ်လီဘီ။ ဒေနေ့ မိုးထောက်ပဲမှာ နားထောင်ကရဖို့ ပြည်တွင်းသတင်းတွေကတော့ ဝေသာလီမြို့ရော အမ်းမြို့ရောပေါ် ကုန်တင်ကားဂိတ်တိ ဖွင့်သင့်လတ်လတ်ခွင့်ကို အာရက္ခပြည်သူ့တော်လှန်ရေးအစိုးရ ပိတ်ပင်တားမြစ်လိုက်ပါရေ။ မြောက်ဦးမှာ ကိုဗစ်ပိုး ကူးပွားနေရောဂါ ကုန်းနေပြီးကေ ဇီကိုရာ ဟိနေပါရေ။ မောင်တောမှာ ကိုင်တိုဂရီ ရေပိတ်လမ်းကို ပြန်လည်ပြုပြင်လို့ ဟိနေရေ သတင်းတွေပါ။ မ မြတ်လီဘီဘက်ကို ရောက်ဟိနေရေ ပြင်ပသတင်းတွေကိုလည်း တစ်ခေါက်လောက် ပြောပြပီးပါဗျာ။ ဟုတ်ပါရေ ကိုထွန်းစံဦး။ အကျော်ဘက်သို့ ရောက်ဟိနေရေ ပြင်ပသတင်းတွေကတော့ ကျောက်ကြီးမှာ စစ်ကောင်စီတပ်စခန်းသုံးခုကို KNLA နဲ့ ပူးပေါင်းတပ်ဖွဲ့တို့က တပြိုင်နက်တည်း ဝင်ရောက်တိုက်ခိုက်ဆိုတဲ့သတင်း၊ ထိုင်းနဲ့ မလေးရှားရောက် မြန်မာတွေကို နေရပ်ပြန်မပို့ဖို့ ဗြိတိန်ရောက် မြန်မာတွေ တောင်းဆိုသတင်း၊ ကော့ဘဇားမှာ မွတ်စလင်ဒုက္ခသည်ခေါင်းဆောင်တစ်ယောက် အသတ်ခံရသတင်း အပါအဝင် အရမ်းစိတ်ဝင်စားဖို့ကောင်းရေ အားကစားသတင်းတွေကိုလည်း တင်ဆက်ပီးလောက်ဖို့ ဟိပါရေ။ အရင်ဦးဆုံးအနေနဲ့ အကိုဘက်သို့ ရောက်နေရေ ပြည်တွင်းသတင်းတွေကို တစ်ခေါက်လောက် ပြောပြပီးပါဗျာ။ ဟုတ်ပါရေ မ မြတ်လီဘီ။ အရင်ဆုံးတစ်ပုဒ်အနေနဲ့ ဝေသာလီမြို့ရော အမ်းမြို့ရောပေါ် ကုန်တင်ကားဂိတ်တိ ဖွင့်သင့်လတ်လတ်ခွင့်ကို အာရက္ခပြည်သူ့တော်လှန်ရေးအစိုးရ တားမြစ်လိုက်တဲ့ သတင်းပါ။ မြောက်ဦးမြို့နယ်တွင်းက ရခိုင်ရှေးဟောင်းမြို့တော်တစ်ခုဖြစ် နှစ်ပေါင်းထောင်ချီ တည်ဟိနေရေ ဝေသာလီမြို့တော်ရော အမ်းမြို့ရောပေါ်မှာ ကုန်တင်ကားဂိတ်တိ ဖွင့်သင့်လတ်လတ်ခွင့်ကို ယခုရက်ပိုင်းက စပြီးကေ အာရက္ခပြည်သူ့တော်လှန်ရေးအစိုးရက ပိတ်ပင်တားမြစ်လိုက်တယ်လို့ ဒေသခံတွေက ပြောပါရေ။ ဝေသာလီမြို့ဟောစွာ မြောက်ဦးမြို့မြောက်ဘက် 6 မိုင်အကွာမှာ တည်ဟိပြီးကေ နှစ်ပေါင်းထောင်ချီ တည်ဟိလာရေ မြို့တော်ဟောတစ်ခု ဖြစ်ပါရေ။ လက်ဟိယင်း ဝေသာလီမြို့တော်ဟော အဝင် တိုင်းခကုန်း အမှတ် 8 ကနေ ဝေသာလီဘုရားကထိသို့ လာရာ လမ်းတစ်လျှောက် ကုန်တင်ကားဂိတ်တိ ဖွင့်သင့်လတ်လတ်ခွင့် မပြုကြောင်း ဆိုင်းဘုတ်ရှိမနာ အာရက္ခပြည်သူ့တော်လှန်ရေးအစိုးရက တားမြစ်လိုက်တယ်လို့ ဒေသခံတွေက ပြောဆိုထားစွပါ။ ရခိုင်ရှေးဟောင်းအမွေအနှစ်တိ ဟိရာ မြောက်ဦးဒေသတွင်း အဖိုးမဖြစ်နိုင်ရေ ရှေးဟောင်းယဉ်ကျေးမှု အမွေအနှစ်တိ ထိခိုက်ပျက်စီးဆုံးရှုံးမှု မဟိစေရေးအတွက် အာရက္ခပြည်သူ့တော်လှန်ရေးအစိုးရက အခုပိုင် ပိတ်ပင်တားမြစ်စွာ ဖြစ်တယ်လို့လည်း ဒေသခံတွေက ဆိုပါရေ။ အာရက္ခတပ်တော် AA က မြောက်ဦးမြို့ကို ပြီးခဲ့တဲ့ 2024 ခုနှစ် ဖေဖော်ဝါရီလ 8 ရက်နေ့မှာ အပြီးသတ် သိမ်းပိုက်ထိန်းချုပ်လိုက်ပြီးနောက် မြောက်ဦးမြို့နယ်တွင်းမှာ ဟိနေရေ ရှေးဟောင်းယဉ်ကျေးမှု အမွေအနှစ်တိကို ထိန်းသိမ်းနိုင်ဖို့အတွက် ယဉ်ကျေးမှုအမွေအနှစ်တိ ထိခိုက်ပျက်စီးစေနိုင်ရေ အရာတွေကို လိုက်လံတားမြစ်လို့ ဟိနေရေလို့လည်း သိရပါရေ။ ဝေသာလီစွာ ရခိုင်သမိုင်း ခေတ်ကြီးတိထဲက သမိုင်းဝင် ခေတ်တစ်ခေတ် ဖြစ်တဲ့ပိုင် AD 320 ခုနှစ်မှာ ဝေသာလီမြို့တော်ကို ရခိုင်မောင် ဒွန်စန္ဒရာက တည်ထောင်ခဲ့စွာ ဖြစ်ပြီးကေ နတ်ပြည်လှပတောင်တွေစွာကို ပျက်ရည်ပြုနိုင်လောက်အောင်တိ လှပရေ မြို့တော်ဖြစ် သမိုင်းမှတ်တမ်းတင်ခံထားရစွာလည်း ဖြစ်ပါရေ။ မြောက်ဦးမှာ ကိုဗစ်ရောဂါ ကူးပြီးကေ ဇီကိုရာ ဟိနေရေ သတင်းပါ။ မြောက်ဦးမြို့နယ်မှာ လက်ဟိဒေသအတွက် ကိုဗစ်ဝင် ကိုဗစ်ဖုတိကို ဝယ်ယူသူ များပြားနေပြီးကေ ရောဂါကူးပနာ ဇီကိုရာ နေရေလို့ ကိုဗစ်စိတ်ပူသူတွေက ပြောဆိုခဲ့ပါရေ။ မြောက်ဦးမြို့နယ်မှာ ကုန်ခဲ့ရေနှစ်က ကိုဗစ်ဝင် ကိုဗစ်ဖုတစ်ခုကို 1000 ကျပ် ရရင်ကလည်း အခုနှစ်မှာ ကိုဗစ်ဝင် ကိုဗစ်ဖုတစ်ခုကို 3000 ကျပ်အထိ ဇီကိုရာ ဟိနေစွာ ဖြစ်ပါရေ။ စိုက်ပျိုးရေးကို တိတ်ပြီး အခါ လုပ်လိုက်လို့ အဆင်ပြေလှပါရေ။ ရှုံးဖို့ဆိုပြီးကေ စိတ်ပူခစွာတော့က အမှန်ပါယ။ ကိုဗစ်တိကို အရမ်းကြီးရေက စိတ်ခရစွာပါ။ အခုခါမှာတော့က ဇီရလို့ အရမ်းကျော်လာပနာ အများကြီးစကေ ရလာပါယလို့ ကိုဗစ်စိတ်ပူသူ မြောက်ဦးဒေသခံတစ်ယောက်က Arakan Princess Media သို့ ပြောပါရေ။ တစ်ချိန်တည်းမှာ ကိုဗစ်ဖုအတွက် လိုအပ်တဲ့ မြေဆီပြောင်း သွင်းအားစုစရိတ်ကြီးကလည်း လက်ဟိမှာ ရောဂါကူးရေပိုင် အရင်နှစ်တိကထက် ဧက တိုးချဲ့လုပ်ကိုင်ခရေအတွက် မိသားစုစားဝတ်နေရေး ပိုအဆင်ပြေလာရေလို့လည်း သူက ပြောဆိုပါရေ။ လက်ဟိ မြောက်ဦးမြို့နယ်မှာ ကိုဗစ်စိုက်ပျိုးရေ ဧကပေါင်း 500 ထက်မနည်း ဟိကြောင်းလည်း သိရပါရေ။ မောင်တောမှာ ကိုင်တိုဂရီ ရေပိတ်လမ်းကို ပြန်လည်ပြုပြင်လို့ ဟိနေရေ သတင်းပါ။ မောင်တောမှာ တိုက်ပွဲကာလတွင်း ပျက်စီးလာရေ ကိုင်တိုဂရီ ရေပိတ်လမ်းကို ပြီးခဲ့တဲ့ ဖေဖော်ဝါရီလ တတိယပတ်ကစလို့ မုဒုံမြို့ အရေးပေါ်ကာလ အုပ်ချုပ်စီမံ လုံခြုံရေးအဖွဲ့က ဦးဆောင်ပနာ ပြန်လည် ပို့ဆောင်နေတယ်လို့ ဒေသခံတွေက ပြောပါတယ်။ မုဒုံမြို့က ကန်တော်ကြီးရေကန်ရေ မြို့တွင်းကို ရေပို့နေခတဲ့ ကန်တစ်ကန်လည်း ဖြစ်ပါတယ်။ ရေပေးရေးကိုတို့ခါ ဖေဖော်ဝါရီလ တတိယပတ်ကစလို့ လုပ်ဆောင်နေစဉ်ပါ ရပ်ကွက်ဆင့် အရေးပေါ်ကာလ အုပ်ချုပ်စီမံ လုံခြုံရေးအဖွဲ့က ဒေသခံတချို့နဲ့ ပူးပေါင်းပြီးကေ လုပ်ဆောင်နေစဉ်ပါ လောလောဆယ်တို့ခါ မြို့ဝင်ထိ ပြီးစီးထားပါရလို့ မုဒုံဒေသခံတစ်ယောက်က ပြောပါတယ်။ ယင်းကန်တော်ကြီးရေပေးရေးကို ရပ်ကွက်ဆင့် အရေးပေါ်ကာလ အုပ်ချုပ်စီမံ လုံခြုံရေးအဖွဲ့က ဦးဆောင်ပြီးကေ မြို့မိမြို့ဖ စေတနာရှင် မိဘပြည်သူတို့၏ ထည့်ဝင်အလှူငွေတွေနဲ့ ပြန်လည် ပြုပြင်တည်ဆောက်နေကြကြောင်း ဖြစ်တယ်လို့လည်း သိရပါတယ်။ ယင်းပြန် ရေပေးရေးတစ်လျှောက် ပိတ်လပ်ပျက်စီးသည်ကို ဖီကောင်းစွာနဲ့ ပြန်လည် ပြုပြင်နေအောင် အာရက္ခတပ်တော် မီးရှင်းလင်းရေးအဖွဲ့က မီးရှင်းလင်းပေးထားတယ်လို့လည်း သိရပါတယ်။ မုဒုံမြို့ ရေပေးဝေရေးအတွက် ကုန်ခဲ့တဲ့ 2016 ခုနှစ်ကစလို့ တည်ဆောက်ခဲ့တဲ့ ကန်တော်ကြီးရေပေးရေးဇုန် တိုက်ပွဲကာလတုန်းက လက်နက်ကြီးထိမှန်စွာ အကြမ်းဖက်စစ်ကောင်စီတပ်ဖွဲ့ဝင် ရေဝေရှင်း ဖျက်ဆီးမှုကြောင့် ပျက်စီးခဲ့ရစွာ ဖြစ်တယ်လို့လည်း သိရပါတယ်။ ဟုတ်ပါရေ ကိုထွန်းစော။ ပထမဦးဆုံးတစ်ပုဒ်အနေနဲ့ ပဲခူးတိုင်း ကျောက်ကြီးမြို့နယ်မှာ အကြမ်းဖက်ဖက်စစ် စစ်ကောင်စီတပ်စခန်းသုံးခုကို KNLA နဲ့ PDF ပူးပေါင်းတပ်တို့က တစ်ပြိုင်နက်တည်း ဝင်ရောက်တိုက်ခိုက်မှုအတွင်း စစ်ကောင်စီတပ်ဖွဲ့ဝင် ခြောက်ယောက် သေဆုံးခဲ့ပြီးကေ လက်နက်ခဲယမ်းအများအပြားပါ သိမ်းဆည်းရခဲ့တယ်လို့ အထူးကွန်မန်ဒိုတပ်ရင်း PT9914 က သတင်းထုတ်ပြန်ပါတယ်။ ထုတ်ပြန်ချက်မှာ ကျောက်ကြီးမြို့နယ်ဟိ တောင်စုရွာနဲ့ တမခိုရွာမှာ တပ်စွဲထားတဲ့ စစ်ကောင်စီတပ်စခန်းသုံးခုကို မတ်လ 1 ရက်နေ့ မိုးခေါင်း 4 နာရီ 10 မိနစ်အချိန်လောက်က စတင်ပြီးကေ KNLA တပ်ရင်း 8၊ 9 နဲ့ ပြည်သူ့ကာကွယ်ရေးတပ်မတော် အထူးတပ်ရင်း PT9914 တပ်ဖွဲ့တို့က တစ်ပြိုင်နက်တည်း ဝင်ရောက်တိုက်ခိုက်ခဲ့စွာ ဖြစ်တယ်လို့ ဖော်ပြထားပါတယ်။ အဆိုပါ ဝင်ရောက်တိုက်ခိုက်မှုအတွင်း စစ်ကောင်စီတပ်ဖွဲ့ဝင် ခြောက်ယောက် သေဆုံးခဲ့စွာနဲ့အတူ MA1 အမျိုးအစား သေနတ်တစ်လက်၊ MA ကျည် 525 တောင့်၊ ကျည်ပေါက်ကိုးခု၊ ကျည်ကာအောက်ထောင့် ခြောက်လုံး၊ RPG သုံးလုံး၊ RPG ပိုးတန်းနှစ်ခု၊ 60 မမ ဗုံးသီး ခုနစ်လုံး၊ အင်နာကာ MA သုံးခု၊ မိုင်းယာစက်တစ်ခုနဲ့ ဂျမ်ပါစက်တစ်လုံးတို့ကို သိမ်းဆည်းရခဲ့တယ်လို့ ဆိုပါတယ်။ ယင်းအပြင် စစ်ကောင်စီတပ်စွာ အဆိုပါ တိုက်ပွဲဖြစ်ပွားနေသည့်နေရာနဲ့ လုံးဝမသက်ဆိုင်၍ ကျောက်ကြီးမြို့နယ်ဟိ အင်းနယ်ရွာကို Y12 လေယာဉ်နဲ့ လာရောက်ဗုံးကြဲတိုက်ခိုက်ခဲ့စွာကြောင့် အသက် 2 နှစ်အရွယ် အရှေ့တစ်ယောက် ထိခိုက်ဒဏ်ရာရခဲ့ပြီးကေ လူနေအိမ်မှာလည်း ထိခိုက်ပျက်စီးခဲ့တယ်လို့ ဖော်ပြထားပါတယ်။ ဆက်လက်ပြီးကေ ထိုင်းနဲ့ မလေးရှားနိုင်ငံကို ရောက်နေသည့် မြန်မာရွှေ့ပြောင်းအလုပ်သမားတွေကို နေရပ်ပြန်မပို့ဖို့ ဗြိတိန်ရောက်မြန်မာတွေက မတ်လ 4 ရက်နေ့က ဆန္ဒပြတောင်းဆိုခဲ့ကြပါတယ်။ အဆိုပါဆန္ဒပြပွဲကို ဗြိတိန်နိုင်ငံ လန်ဒန်မြို့မှာရှိသည့် မလေးရှားသံရုံးနဲ့ ထိုင်းသံရုံးဟိမှာ Star of Myanmar Friendship အဖွဲ့ ဦးဆောင်လို့ မြန်မာ့အရေးလှုပ်ရှားသူ 100 နီးပါးလောက်က ဆန္ဒပြတောင်းဆိုခဲ့ကြစွာ ဖြစ်ပါတယ်။ ယင်းတောင်းဆိုမှုရဲ့ ထိုင်းနဲ့ မလေးရှားမှာရှိသည့် မြန်မာရွှေ့ပြောင်းအလုပ်သမားတွေကို ပြန်လည်ပို့ဆောင်ရာမှာ စစ်ကောင်စီက အတင်းအဓမ္မစုဆောင်းစွာ လူသားဒိုင်းကာဖက် အသုံးချခံနေရစွာ ဒီကောင် မြန်မာပြည်ကို ပြန်မပို့ဖို့ တောင်းဆိုခဲ့ကြစွာ ဖြစ်တယ်လို့ သိရပါတယ်။ ထိုင်းနဲ့ မလေးရှား တာဝန်ရှိသည့်လူတိအနေနဲ့ လူ့အခွင့်အရေးစံနှုန်းတိကို လိုက်နာပြီးကေ မြန်မာရွှေ့ပြောင်းအလုပ်သမားတိ၏ ဂုဏ်သိက္ခာနဲ့ လုံခြုံရေး ချိုးဖောက်ခံနေရစွာတိကို ကာကွယ်ပေးဖို့လည်း တောင်းဆိုခဲ့ကြပါတယ်။ ကုန်ခဲ့သည့် ဇန်နဝါရီ 9 ရက်နေ့ကလည်း မလေးရှား လူဝင်မှုကြီးကြပ်ရေးဝန်ကြီးဌာနက ထုတ်ပြန်ချက်အရ မလေးရှားနိုင်ငံမှာ ဖမ်းဆီးခံရပနာ ပြစ်ဒဏ်ကျခံပြီးဖြစ်သည့် မြန်မာပြည်သား 102 ယောက်ကို နေရပ်ပြန်ပို့ခဲ့ကြောင်း သိရှိရပါသည်။ ဒီခုတစ်ခါမှာတို့ခါ ဘင်္ဂလားဒေ့ရှ် အာရခနယ်စပ် ကော့ဘဇာဒေသက မွတ်စလင်ဒုက္ခသည်စခန်းတစ်ခုမှာ ဒုက္ခသည်ခေါင်းဆောင်တစ်ယောက် ကုန်ခဲ့သည့် အင်္ဂါနေ့ညက အသတ်ခံရလို့ သေဆုံးသွားကြောင်း ဒီကနေ့ထုတ် ဘင်္ဂလားဒေ့ရှ်အခြေစိုက် သတင်းမီဒီယာတွေက ဖော်ပြကြပါသည်။ အသတ်ခံရသည့်လူစွာ ကော့ဘဇာ အူခီယာဒုက္ခသည်စခန်း စခန်းနံပါတ် 20 က မိုဟာမန်နူ အသက် 30 နှစ်ဖြစ်ပြီးကေ ကုန်ခဲ့သည့်နေ့ည 10 နာရီလောက်မှာ အသတ်ခံရစွာလို့ ဆိုပါသည်။ အူခီယာရဲစခန်းက စခန်းမှူး အရစ်ဖိုစီ၏ ပြောကြားချက်အရ လူခြောက်ယောက် ခုနစ်ယောက်လောက်ပါသည့် ရာဇဝတ်သားတိစွာ မိုဟာမန်နူ ဗလီဝတ်ပြုလို့ ထွက်လာသည့်အခါ ချန်ထားသည့်လက်နက်တိနဲ့ သတ်ဖြတ်ခဲ့စွာဖြစ်ပြီးကေ ယင်းရာဇဝတ်သားတိကို စုံစမ်းနေတုန်းဖြစ်တယ်လို့ ဆိုပါသည်။ လက်ရှိမှာ အသတ်ခံရသည့် မိုဟာမန်နူ၏ အလောင်းကို စိစစ်မှုလုပ်ဖို့ ကော့ဘဇာ ဆာဒန်ဆေးရုံကို ပို့ဆောင်ထားကြောင်း သိရပါသည်။ ဘင်္ဂလားဒေ့ရှ် ကော့ဘဇာဒေသက မွတ်စလင်ဒုက္ခသည်စခန်းတိမှာ လူသတ်မှု၊ ပြန်ပေးဆွဲမှုတိအပါအဝင် ရာဇဝတ်မှုတိ မကြာမကြာ ဖြစ်ပွားနေကျဖြစ်တယ်လို့လည်း သိရှိရပါသည်။ ဟုတ်ပါတယ် မမရိုင်းလီပရိ၊ ခုတစ်ခါမှာတော့ ကျွန်တော်တို့ အားကစားသတင်းတိဘက်ကို အလှည့်ပီးကတ်ပါမယ်။ စူပါလာ ရဖို့အတွက် အသင်းကို အကောင်းဆုံးပွဲကို တည်ဆောက်ဖို့ အရေးကြီးတယ်လို့ နည်းပြအမော်ရင် ပြောဆိုလိုက်တဲ့ သတင်းပါ။ မန်ယူသင်း၏ ပေါ်တူဂီလူမျိုး နည်းပြ ရူဘင်အမော်ရင်က ဒီနွေရာသီမှာ ယူရောပါလိဂ် ဆုဖလား ရဖို့အတွက် အသင်းကို အနာဂတ်မှာ အကောင်းဆုံးပွဲကို တည်ဆောက်ဖို့ ပိုအရေးကြီးတယ်လို့ Sky Sport သတင်းဌာနနဲ့ အင်တာဗျူးတစ်ခုမှာ ပြောဆိုလိုက်ပါတယ်။ စူပါလာတိုက်အတွက် တိုက်ပွဲဝင်ရဖို့ တာဝန်ကို ကျွန်တော် သိပါတယ်။ ကျွန်တော်တို့မှာလည်း ယူရောပါလိဂ်ဖလား တစ်ခုရာ မျှော်လင့်လို့ ရပါရော။ ယကလည်း ဒီရာသီမှာ စူပါလာ ရဖို့အတွက် အသင်းကို အကောင်းဆုံးပွဲကို တည်ဆောက်ဖို့ ပိုအရေးကြီးပါတယ်လို့ အမော်ရင်က ပြောဆိုထားစွာပါ။ မန်ယူသင်းစွာ ဒီနွေဘောလုံးရာသီမှာ ခြေစွမ်းတင်ငြိမ်မှု မရှိဘဲ ရလဒ်တိ ဆိုးရွားနေပြီးကေ ပရီးမီးယားလိဂ် အမှတ်ပေးဇယားမှာ အဆင့် 14 နေရာထိ ရောက်ရှိနေပြီး စူပါလာ မျှော်လင့်ချက်အဖြစ်လည်း ယူရောပါလိဂ်ဖလား တစ်ခုရာ ကျန်ရှိနေစွာ ဖြစ်ပါတယ်။ လာဖို့ မတ်လ 7 ရက်နေ့မှာတော့ခါ မန်ယူသင်းစွာ ယူရောပါလိဂ် စခန်းသားဆောင် ရှုံးထွက် ပထမကျော့ ပွဲစဉ်အဖြစ် ရီးယယ်ဆိုစီဒါ အိမ်ကွင်းမှာ လာရောက်ယှဉ်ပြိုင်ကစားရဖို့ ရှိနေစွာ ဖြစ်ပါတယ်။ ဟုတ်ပါတယ် ကိုထွန်းစော၊ အာဆင်နယ်အသင်း၏ ဂိုးသွင်းအများဆုံး တိုက်စစ်မှူးဟောင်းဖြစ်ရ လူ အန်ရီက ဒီရာသီ ချန်ပီယံလိဂ် ဆုဖလားကို အာဆင်နယ်အသင်း ရနိုင်ရေလို့ မတ်လ 5 ရက်နေ့မှာ CBS Sports ကလုတ်သို့ ပြောကြားခဲ့ပါတယ်။ အာဆင်နယ်အသင်းစွာ မတ်လ 5 ရက်နေ့က ချန်ပီယံလိဂ် 16 သင်းအဆင့် ပထမအကျော့မှာ PSV အသင်းကို 7 ဂိုး 1 ဂိုးနဲ့ စံချိန်တင် ဂိုးပြတ် နိုင်ပွဲရရှိခဲ့ပါတယ်။ ဟုတ်ပါတယ်၊ အာဆင်နယ်အသင်း ဒီရာသီ ချန်ပီယံလိဂ် ဆုဖလားကို ရနိုင်ပါတယ်။ ကျွန်တော် ယုံကြည်ပါတယ်။ အာဆင်နယ်အနေနဲ့ အသင်းကောင်းတစ်သင်းဆိုစွာကို ဥရောပပြိုင်ပွဲမှာ ပြသရပါဖို့။ ဒီရာသီ ပရီးမီးယားလိဂ်ဖလားကတော့ခါ မျှော်မှန်းလို့ မရပါရာ။ ချန်ပီယံလိဂ်ဖလား ရချင်ကေတော့ခါ ခြေစွမ်းမာရေ အသင်းတိကိုလည်း ကျော်ဖြတ်လာရဖို့လို့ အန်ရီက ဆိုပါတယ်။ အာဆင်နယ်အသင်းစွာ လွန်ခဲ့ရ 2006 ခုနှစ်က ချန်ပီယံလိဂ် ဖိုင်နယ်ကို နောက်ဆုံးအကြိမ်အဖြစ် တက်လှမ်းနိုင်ခဲ့ကေလည်း ဘာစီလိုနာအသင်းကို ရှုံးပနာ ဆုဖလား လက်လွှတ်ခံရကြောင်း သိရှိရပါတယ်။ ဟုတ်ပါတယ်၊ နောက်ဆုံးတစ်ပုဒ်အနေနဲ့ ယာမဲနဲ့ ဘာစီလိုနာ စာချုပ်သက်တမ်းတိုးဖို့ ရှိနေတဲ့ သတင်းပါ။ စပိန်တောင်ပံ တိုက်စစ်ကစားသမား လာမင်းယာမဲနဲ့ ဘာစီလိုနာအသင်းတို့ကြား စာချုပ်သက်တမ်းတိုးပြီလို့ ကစားသမား၏ အေဂျင့်ဖြစ်သူ ဂျွန်မန်ဒက်စ်က မတ်လ 5 ရက်နေ့က အတည်ပြု ပြောဆိုခဲ့ပါတယ်။ စပိန်လာလီဂါ ကလပ်ဘက်က အသက် 17 နှစ်အရွယ် လူငယ်ကစားသမား ယာမဲကို 2026 ခုနှစ်ထိ စာချုပ်သက်တမ်းတိုးဖို့ ဖြစ်တယ်လို့လည်း သိရပါတယ်။ လာမင်းယာမဲစွာ ဘာစီလိုနာမှာ ဆက်ရှိလာပါဖို့ အခုပွဲတိကို အာရုံစိုက်နေပါတယ်လို့ မန်ဒက်စ်က မီဒီယာတိသို့ ပြောဆိုထားစွာပါ။ ဘာစီလိုနာ စီနီယာအသင်းအတွက် 2023 ခုနှစ်မှာ စတင်ကစားခဲ့တဲ့ ယာမဲစွာ အသင်းအတွက် 58 ပွဲမှာ 18 ဂိုးသွင်းပြီးကေ 23 ဂိုးထိ ဖန်တီးပေးထားစွာ ဖြစ်ပါတယ်။ ယင်းအပြင် 2024 Golden Boy ဆုကိုပါ ဆွတ်ခူးထားတဲ့ပင် စပိန်နိုင်ငံ အမျိုးသားလက်ရွေးစင်အသင်းနဲ့လည်း 2024 ဥရောပချန်ပီယံဆုဖလားကို ဆွတ်ခူးထားသူ ဖြစ်ပါတယ်။ ဟုတ်ပါတယ်။ အေနေ့အတွက် သတင်းအစီအစဉ်တိကို အကျွန်ုပ် မောင်နှမနှစ်ယောက်က ပြောပြပေးခဲ့စွာပါ။ Arakan Princess Media က ထုတ်လွှင့်နေတဲ့ သတင်းအစီအစဉ်တိကို မိုးထုဘက် 8 နာရီနဲ့ ညစာဘက် 8 နာရီတို့မှာ Facebook Page အပြင် YouTube နဲ့ Telegram Channel တို့မှာလည်း ဝင်ရောက်နားထောင်နိုင်ပြီးကေ Android ဖုန်းတိအတွက် Arakan Princess Media Application ကို Google Play Store မှာ download ပြီးကေ နားထောင်နိုင်ပါတယ်။ အာရက္ခပြည်သူပြည်သားအပေါင်း ဖီပီယာတိက ကောင်းဝေခဲ့ပြီးကေ စိတ်အေးချမ်းသာကြောင်း ကိုယ်၏ကျန်းမာကြောင်းနဲ့ ပြည့်စုံနိုင်ကြမနာ။ သာယာလှပတဲ့ အာရက္ခအဖနိုင်ငံတစ်ဝန်းကို အရောင်စုံ ပိုင်ဆိုင်နိုင်ကြပါစေကြောင်း ကျွန်တော်တို့ Arakan Princess Media ညီအစ်ကိုမောင်နှမတို့က ဆုတောင်းမေတ္တာပို့သပါတယ်။ စောင့်မျှော်အားပေးနားထောင်ပေးခဲ့တဲ့အတွက်လည်း ကျေးဇူးအများကြီးတင်ပါတယ်။